ଏ ଡଙ୍ଗରେ ଗୋଟେ ଶିବ ମନ୍ଦିର ଆଛେ। ତ ବହୁତ ଦିନୁ ନି ଏ ଶିବ ମନ୍ଦିର ଆଛେ ଏ ବାଟେ। ଏଟା ତାର ଯିବା ରାସ୍ତା। ସାଙ୍ଗମନ, ଏ ମନ୍ଦିର ବହୁତ ଦିନୁ ନି ଆଛେ। ଏ ମନ୍ଦିରେ କିଛି ସୁବିଧା କିଛି ହଏ ନାଇଁ। ବିଡ଼ମ ଲଗେ ମିଶା ପୂଜା କଲାଇନି। ଗାଡ଼ି ମୁଇଁ ସଙ୍ଗାଇଲି, ଯୋ ତମକେ ଟିକେ ଶିବ ମନ୍ଦିର ବାଟେ ଭୁଲାଇ ଆନବି ଡଙ୍ଗରୁ। ନମସ୍କାର ସାଙ୍ଗମନ, ମୋର୍ ସବୁ ସାଙ୍ଗମନକେ ମୋର୍ ବ୍ଲଗ୍ ଭିଡ଼ିଓ ଲଗେ ସ୍ୱାଗତ କଲିନି। ତ ମୁଇଁ ଏବେ ଗୋଟେ ଶିବ ମନ୍ଦିର ଆଇଲି ଆଛି, ଗୋଟେ ଡଙ୍ଗର, ଆମର୍ ଘର ପାଖର ଡଙ୍ଗର ଲଗେ ଶିବ ମନ୍ଦିର ଲଗେ ଆଇଲି ଆଛି। ତ ଯୋ ଶିବ ମନ୍ଦିର ଦେଖୁ କେତେକ ଦୂର ଆଛେ, କେନ୍ତି ଆଛେ, କାଇଟା ଆଛେ ଶିବ ମନ୍ଦିର ଦେଖୁ। ତ ଭାଇମନ, ମୋର୍ ଏ ଭିଡ଼ିଓକେ ତମେ ଫାଷ୍ଟ ହୁନି ଲାଷ୍ଟ ଯାକ ଦେଖା, ଆରି ବହୁତ ସାରା ଭଲ ପାଇବା ଦିଆ ମକେ। ତ ଭାଇମନ, ତମେ ମିଶା ଆସା ଆମର୍ ଶିବ ମନ୍ଦିର ବୁଲବାକେ। ଡଙ୍ଗରେ ମସ୍ତ ବଢ଼ିଆ ଶିବ ମନ୍ଦିର ଗୋଟେ ଆଛେ। ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ। ସାଙ୍ଗମନ, କମେଣ୍ଟ ଲଗେ ଗୋଟେ ମସ୍ତ ଗୋଟେ କମେଣ୍ଟ କରା, ଓମ୍ ନମଃ ଶିବାୟ ବୋଲି କମେଣ୍ଟ ଗୋଟେ କରା। ତ ସାଙ୍ଗମନ, ଭିଡ଼ିଓ ଅଲପ ଲମ୍ବା ହେଇଯାଇସି, ହେଲେ ବି ଅଲପ ଦେଖା ମୋର୍ ଭିଡ଼ିଓ, ଲାଇକ୍ ଗୋଟେ କରା, ସବସ୍କ୍ରାଇବ୍ କରା। ଫାଇନାଲି ଆମେ ପହଞ୍ଚି ଗଲୁ। ଦେଖଲାସ୍ ନି, ସବୁ ବର୍ଷେ ଇତି ପୂଜା ହେଲାନି ସିନା, କିଛି ସୁବିଧା ନାଇଁ। ତ ସାଙ୍ଗମନ, ଦେଖଲାସ୍ ନି, ଏଟା ଆମର୍ ମହାପ୍ରଭୁ, ଶିବ ମହାପ୍ରଭୁ। ଓମ୍ ନମଃ ଶିବାୟ। ପାନି ପୁନା ଖାଇବାକ୍ ସୁବିଧା ନାଇଁ, ସବୁ ବାଟେ ପାକନା ପାକନା ଆଛେ, ସବୁ ବାଟେ ଆଗା ଆଛେ ପାକନା। ଶିବରାତ ଦିନେ ଇତି ପୂଜା ହେଇସି, ବହୁତ ଲୋକ୍ ହେବାଇ। ସେତିକି ଆମର୍ ଗାଁ ଅଛେ। ସେନ୍ତିକି ଯାଇକରି ସେ ବାଟେ ଯିବାଟା, ସେଟା ମହାପ୍ରଭୁ ସେଟା। ବହୁତ ଭଲ ଲାଗଲା ନି ଇତି। ଶୀତଲା ଆଛେ ସବୁ ଜାଗାଏ ମସ୍ତ। ତ ଆଜି ଗୋଟେ ଜାଗାଏ ଯିବି ବୋଲି ଭାବତେ ରହିଲି, ତ କେ ସାଙ୍ଗ ମିଲତ ନାଇଁ। କାଏଜେ ବୋଲେ ଭିଡ଼ିଓ ବନାଇବାକୁ ମିଶା ଗୋଟେ ଲୋକ୍ କେନ୍ତି କରି ବନାଇବାର ହେଇଛି? କେ ଗୋଟେ ସାଙ୍ଗ ତ ଦରକାର କି ନାଇଁ? ଜାଗାଏ ଯିବି, ଯାଇକରି ଆଇବି। ସେ ଖାଲି ମୋବାଇଲ ଧରି କରି ଏନ୍ତି ଗାଲେ ତ ନ ହଏ। ଆଇଲା ବେଲେ କି ଗାଲା ବେଲେ, କାର୍ ସଙ୍ଗେ କଥା ହେଲା ବେଲେ, ସେନ୍ତି ଗୋଟେ ସାଙ୍ଗ ଦରକାର। ତ ସାଙ୍ଗ କହିଲିନି ଆଗା ଯେ କେ ମିଲତ ନାଇଁ ସାଙ୍ଗମନ, କାଁ ଆର୍ କରବି। ସେନ୍ତି ଟିକେ ନିଜର ମୋର୍ ଏ ହାତକେ ଟିକେ କାମେ ଲଗାଇ ଦେଲିନି ଆରି। ଟିକେ ସାଙ୍ଗମନ, ଟିକେ ଉପରେ ଯାଇଥିବୁ, ଉପରେ କେନ୍ତି ଆଛେ ତ ମଜା ଲାଗ୍ସି। ଟିକେ ଭିଡ଼ିଓ ଲମ୍ବା ହେଲେ ମିଶା ତମେ ଦେଖା। ସାଙ୍ଗମନ, ଏଟା କାଇ ଗଛ୍ ତମେ କମେଣ୍ଟ ଲଗେ କୁହା, ମାତ୍ର ବହୁତ ବଢ଼ିଆ ଦିଶଲାନି, ମସ୍ତ ଆଛେ ଗଛ୍। ଆମର ଏ ବାଟେ ସବୁ ବାଟେ ପାକନା ପାକନା ଏକା ଆଛେ, ସେ ବାଟେ ବଡ଼ ବଡ଼ ପାକନା ଆଛେ, ସେ ବାଟେ ଯିବାର ନାଇଁ। ତାହେଲେ ରୁଆ ରୁଆ ହେଲେ ଗୋଟ ଲଗାଇଲି ଅଛି। ଟିକେ ପାଲାଇ ନ, ଏଟା କାଇ ପ୍ଲେନ୍ ରାସ୍ତା ପାଲାଇ ପାରୁଛି। ସବୁ ବାଟେ ଜଙ୍ଗଲ, ସବୁ ବାଟେ ଡଙ୍ଗର। ଆମର ମାଲକାନଗିରି, ଚିତ୍ରକୋଣ୍ଡା, ଜାନବାଇ, ମାନେ ଗୋବିନ୍ଦପାଲି ଡଙ୍ଗର ଲଗେ ହନି ଧାରି କରି ଆମର ମାଲକାନଗିରି ଏରିଆ ଜଙ୍ଗଲ ଏରିଆ ପୁରା ଖତରନାକ। ତ ସାଙ୍ଗମନ, ଗୋଟେ ବ୍ଲଗ୍ ଭିଡ଼ିଓ ଲଗେ ଆର୍ କାଇଟା ଦେଖାଇବାର। ଯଦି ମୋର୍ ବ୍ଲଗ୍ ଯଦି ଠିକ୍ ଲାଗେ ନାଇଁ ତମକେ ବୋଲେ କମେଣ୍ଟ ଲଗେ ନିହାତି କଇସା। କାଏଜେ ବୋଲେ ତମେ କଇଲେ ଆକା ମୁଇଁ ସେ ଯେନ୍ଟା ଭୁଲ ହେଇ ରହିଛି ସେଟା ମୁଇଁ ସୁଧାରି ପାରି। ଏବେ ତମେ ଯଦି ନ କଇସା, ଏବେ ଯଦି ଗୋଟେ କଥା କାଇଟା, ଗୋଟେ ଲୋକ୍ ଗୋଟେ ଶାଗ୍ ରାନ୍ଧସି, ଆମର୍ ଝୋଲର୍ କଥା କଇଲିନି, ଗୋଟେ ଲୋକ୍ ଯଦି ଗୋଟେ ଆମର୍ ଝୋଲ୍ ରାନ୍ଧସି, ଆମେ ଗୋଟେ ଗତିଆ କୁଟୁମ୍ ଉଠି ଯାଇ ରହିଲେ ଖାଇଦେଲୁନି, କେନ୍ତି ହେଲେ ଆଛେ ନନା କି କେନ୍ତି ହେଲେ ଆଛେ ବାବୁ ବୋଲେ, ଖରାପ ରହିଲେ ମିଶା, ହଁ, ବଢ଼ିଆ ଆଛେ। ହେଲେ ସେ ଯଦି ଖରାପ ରାନ୍ଧି ରହିଲେ ଯଦି ଆମେ ତ ଭଲ୍ ଆଛେ ବୋଲୁ, ସେ ସେନ୍ତି ଆଉ ଖରାପ ସେ ଏକା ରାନ୍ଧସି। ଆମେ ଯଦି କହିବୁ, ନାଇଁ ଟିକେ ମରିଚ ଟିକେ ବେଶୀ ହେଇଗଲା କି ଲୁନ୍ ଟିକେ ବେଶୀ ହେଇଗଲା, ନାଇଁ ପଡ଼ିଗଲା ଟିକେ ବୋଲେ, ସେ ଆର୍ ଥରେ ଘନି ଟିକେ ଭଲ୍ କରବାକ୍ ଚେଷ୍ଟା କରସି। ମୋର୍ କଥାଟା ବୁଝଲାସ୍ ନି କି ନାଇଁ? ତ ସେନ୍ତି ଏକା ମୋର୍ ଭିଡ଼ିଓ କୋନ୍ତି ମିଶା ମିଷ୍ଟେକ୍ ହୋଇ ରହିଲେ ତମେ ନିହାତି ବିନା ଟେନସନ୍‌ରେ ମକେ କମେଣ୍ଟ କରି ଜାନାଇସା। କାଏଜେ ବୋଲେ ମୁଇଁ ତମର୍ ପାଇଁ ଏକା ମୋର୍ ନିଜର୍ ଭାବିଲି ଆଛି ମୁଇଁ। ତ ତମେ ମକେ କାଏଟା ଭାବଲାସ୍ ନି ସେଟା ମୁଇଁ ନା ଜାନି। ମାତ୍ର ଦେଖା ସାଙ୍ଗମନ୍, ସବୁ ଲୋକ୍ ବ୍ଲଗ୍ ବାନାଇଲେନି, ମୁଇଁ ମିଶା ଗୋଟେ ବ୍ଲଗ୍ ବାନାଇବି ବୋଲି ମୁଇଁ ମିଶା ଗୋଟେ ଜିଦ୍ଦି ରଖଲି। ଏବେ ଗୋଟେ କଥା, ଏବେ ଯଦି ତମେ ଗୋଟେ ନୂଆ ଲୋକ୍, ଏବେ ମେକାନିକ୍ କାମ ଶିଖବାକେ ଯାଇସା, ଏବେ ଯାଉ ଯାଉ ତ ଆରି ଫଟାଫଟ ଇଞ୍ଜିନ୍ ଖୋଲି କରି ତମେ ଫିଟିଂ କରି ନ କରିଦିଆସ ନା, ହେଁ? ଗାଡ଼ିକେ ଟିକେ ପୁଛାପୁଛି କରବାର ଆଛେ, ପଞ୍ଚର ବନାଇବାର ଆଛେ, ବ୍ରେକ୍ ଏଟା କରବାର ଆଛେ, ସେନ୍ତି କରୁ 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 ସେ ଇତି ଟିକେ ପୁରସି, ତାରପରେ ନିଜେ ମିଶା ଇଞ୍ଜିନ୍ ଖୋଲି ହେଇସି, ନିଜେ ମିଶା ଯାଇଟା ମିଶା କରି ହେଇସି। ମୁଇଁ ଭିଡ଼ିଓ ବାନାଇତେରେ ବି, ମୁଇଁ ମନା ନ କରି, ମୁଇଁ ଭିଡ଼ିଓ ବାନାଇତେରେ ବି, ଆଜି ନହେଲେ କାଲିକେ, କାଲିକେ ନହେଲେ ପରଦିନକେ, ଏନ୍ତି 5 ଦିନ ପରେ ମିଶା ଗୋଟେ ଭିଡ଼ିଓ ଛାଡ଼ବି ସିନା, ମକେ ଟିକେ ସପୋର୍ଟ କରା। କାଏଜେ ବୋଲେ ଆରି ଗୋଟେ ଭିଡ଼ିଓ ଛାଡ଼ି କରି ତ ହେ ମୋର୍ ଭିଡ଼ିଓ ଭ୍ୟୁଜ୍ ଯାଏ ନାଇଁ, ଏଟା ଯାଏ ନାଇଁ, ସେଟା ଯାଏ ନାଇଁ ବୋଲେ ତ ସେଟା ତମର୍ ଭୁଲ୍ ନାଇଁ, ମୋର୍ ଏକା ଭୁଲ୍। ତ ଗୋଟେ ବ୍ଲଗ୍ ଲଗେ କେତେ କଥା କହେବାର୍ ପଡ଼୍ସି ଜାନାସ୍? ଗୋଟେ ବ୍ଲଗ୍ ଯଦି ବାନାଇଲୁନି, ବହୁତ ପ୍ରକାର କଥା କହେବାର୍ ପଡ଼୍ସି। ଏଟା ଦେଖଲାସ୍ ନି ଭାଇନାମନ୍ କି ଦେଖଲାସ୍ ନି ସାଙ୍ଗମନ୍, ଏ ପାକନା ଅଲପ ଗଜିଆ ଗଜିଆ ଆଛେ, ଅଲପ ଧବଲା ଧବଲା ଆଛେ। ତ ସାଙ୍ଗମନ୍, ମୋର୍ ସାନ୍‌ଟା ୟୁଟ୍ୟୁବ୍ ଚ୍ୟାନେଲ୍ ଲଗେ ମୁଇଁ ଗୋଟେ ଛୋଟିଆ ଫ୍ୟାମିଲି ବନାଇବା ପାଇଁ ଚାହିଁଲିନି। ତୁମକେ ବହୁତ ସାରା ସପୋର୍ଟ ଦିଆ, ଭଲ ପାଇବା ଦିଆ, ମୁଇଁ ତୁମକେ ଜୀବନରେ ନ ପାସରି। ସିଢ଼ି ନା ଏନ୍ତି ପାକନାକେ ଗୋଡ଼ ଗୁଡ଼ା ଖସରି ଗଲେ। ଦେଖା ସିଆଡ଼ି ପତର ମନ୍ ଆମର ବାଟେ ମସ୍ତ ମସ୍ତ ସିଆଡ଼ି ପତର ମନ୍ ଆଛେ, ଦେଖଲାସ୍। ଆମେ ବୋଲି ସିନା ଗୋଟେ କଣ୍ଟ୍ରୋଲରେ ଉତରି ଦେଲୁନି। ଗୋଟେ ଲେଡ଼ିସ୍ ଲୋକ୍ କି ପିଲା ଲୋକ୍ କି ଗୋଟେ ବୁଢ଼ା ବୁଢ଼ୀ ଲୋକ୍ ଏଟା ମନକେ ଉତରି ପାରତ୍? ଉତରି ନା ପାରତ୍, ଚଗି ମିଶା ନା ପାରତ୍। ତୋର ମାଏ ମହାପ୍ରଭୁର ଭୋଗ ମିଶା ଟିକେ ଅଧୁରା ରହିଯାଇଛି। ତୋର ମାଏ ଯେ ଯାଇ ନା ପାରତ୍, ଚଗି ନା ପାରତ୍, ତାଙ୍କର ମନସ୍କାମନା ମିଶା ଟିକେ ବାକି ରହିଯାଇଛି। କି ଗାଇଡ଼ା ସାଙ୍ଗମନ୍, ସତ୍ କି ନାଇଁ? ତ ମନ୍ଦିର କେନ୍ତି ଲାଗଲା ଦେଖଲାସ୍? ଏବେ ଯୋଉ ଘରେ ଯିବେ, ଟାଇମ୍ ମିଶା ବେଶୀ ହେଇଗଲା। ଘରେ ଯାଇ ଘରର କାମ ଦାମ ତ କରବାର ଆଛେ କି ନାଇଁ? ତ ଭାଇମନ୍, ଆଜିର ପାଇଁ ଏତ୍କି ରହିଲିନି, ନମସ୍କାର।